ନମସ୍କାର, କେନ୍ତା ଅଛନ୍ ସମସ୍ତେ? ଆଉ ମୁଇଁ ଭଲ ଅଛେ। ଆଶା କରୁଛେ ଆପଣମାନେ ବି ଭଗବାନଙ୍କର କୃପାରୁ ବହୁତ ଭଲରେ ଥିବେ। ନମ୍ରତା ଏଣ୍ଡ ଜିଜ୍ଞାସା ସମ୍ବଲପୁରୀ ବ୍ଲଗ୍ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ଆଜି ଶ୍ରାବଣ ମାସର ପ୍ରଥମ ସୋମବାରେ ଆଉ ବହୁତ ବଢ଼ିଆ ଶୁଭ ଦିନେ, ଆଉ ଇ ଦିନଥି ସମସ୍ତେ ପ୍ରାୟ ଶିବ ମନ୍ଦିର ଯିସୁଁ, ଆଉ ଆପଣମାନେ ବି ଯାଇଥିବେ। ଆଉ କେନ୍ତା କେନ୍ତା କାଣା ସବୁ କମେଣ୍ଟ କରିକିରି ବତାବେ। ଆମେ ତ ରେଡ଼ି ବି ହେଇଥିଲୁ ଆଉ ଯାଇନି ପାରଲୁ, କିଛି ଅସୁବିଧା ଲାଗି ଆମେ ଘରେ ପୂଜା କରି ପକାଲୁ। ଆଉ ବହୁତ ଭଲ ଲାଗ୍ସି ନା ଏନ୍ତା ଦିନେ, ଆଉ ଆଗେ ଛୁଆ ବେଲେ ଏନ୍ତା ଥି ଶିବ ମନ୍ଦିର ଯିବା ଲାଗି ବହୁତ ମସ୍ତ, ବୋଲବମ୍ ସମସ୍ତେ ଯାଉଥିବେ, ଆମର୍ ବାଟେ ତ ସବେ ଯାଉଥିସନ୍, ଆଉ ଇଆଡ଼େ ସେ ମହାବୀର ଏନ୍ତା ସବୁ ଯିସନ୍ ବାଟେ, ଲମ୍ଟି ମହାବୀର ତ ପୁରା କିଲେ କିଲେ ଗାଡ଼ିଥି ଭରିକିରି ଯିସନ୍, ତ ବହୁତ ବଢ଼ିଆ ଲାଗ୍ସି ଶୁଣବାର୍ ଲାଗି। ତ ଠିକ୍ ଅଛି, ଆପଣମାନେ ମୋର ସାଙ୍ଗେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ କାଲି ଯେନ୍ ମୁଇଁ ଭିଡ଼ିଓ ଦେଇଥିଲି, ଆପଣମାନେ ବହୁତ ସାରା କମେଣ୍ଟ କରିଥିଲେ, ବହୁତ ବଢ଼ିଆ କମେଣ୍ଟ କରିଥିଲେ। ଆଉ ମୁଇଁ ଯେନ୍ ଭିଡ଼ିଓ ବନ୍ଦ କରିଦେବି, ଆକ୍ଚୁଆଲି ମୋର ମନ୍ତି ହିଁ ଆସିଥିଲା କି ମୁଇଁ ଭିଡ଼ିଓ ବନ୍ଦ କରିଦେବି କହିକିରି, ମୁଇଁ ହେନ୍ତା ନି ଭାବ୍ବାର୍ ଯେ ମୋର ଥି ଖାଲି ଭିୟୁଜ୍, ମୁଇଁ ସମସ୍ତଙ୍କର ମାନେ ପ୍ରାୟ ଭିଡ଼ିଓ ଦେଖ୍ସି, ମାନେ ବ୍ଲଗ୍ ଭିଡ଼ିଓ ଗୁରା, ଆଉ ତ ବ୍ଲଗ୍ ଭିଡ଼ିଓ ଥି ମାନେ ଭିୟୁଜ୍ ସମସ୍ତଙ୍କର ପ୍ରାୟ, ବର୍ତ୍ତମାନ ଯେନ୍ ମାନେ ଷ୍ଟାର୍ଟିଂ କରିଛନ୍ ବହୁତ ଭିୟୁଜ୍ ସମସ୍ତଙ୍କର ପ୍ରାୟ କମ୍ ଆସୁଛେ, ମାନେ ଏନ୍ତା ଲାଗ୍ସି କି ଏଖେନ୍ ଡିମାଣ୍ଡ ବ୍ଲଗ୍ର ନିନ, ମାନେ ବ୍ଲଗ୍ ଭିଡ଼ିଓର ନିନ, ମାନେ ଅଲଗା କିଛି ଜିନିଷ ଉପରେ ବହୁତ କିନ୍ତୁ ବହୁତ ସାରା ବନିଗଲା, କିନ୍ତୁ ବହୁତ ସାରା ବନିଗଲା ବୋଲି ତା ଡିମାଣ୍ଡ ପହିଲେ ବହୁତ ଥିଲା, କିନ୍ତୁ ଏଖେନ୍ ଧୀରେ ଧୀରେ ତା ରିଚ୍ ଡାଉନ୍ ହେଲାନ। ତ ମୋର କହିବାର ଉଦ୍ଦେଶ୍ୟ ଇଟା ଥିଲା ଯେ ମାନେ ଇଟା ସମୟ ମାନେ ବହୁତ ଅପଚୟ ହେଉଛେ ଲେଖି ଲାଗିଗଲା ବୋଲେ, ମୋତେ ବହୁତ ମାନେ ଭଣିଲା ହେଲା କହୁନ୍, ତ ସେଥିଲାଗି ମୁଇଁ ସବୁ ଏନ୍ତା ଲେଖି ମାନେ ଭାବିଥିଲି ଆଉ ବନ୍ଦ କରବାର୍ ଲାଗି। ତ ଆପଣମାନଙ୍କ ସଜେସନ୍ ମୋତେ ବହୁତ ଭଲ ଲାଗ୍ଲା, ଆଉ ସମସ୍ତେ ପ୍ରାୟ ବହୁତ ବଢ଼ିଆ ସଜେସନ୍ ଦେଇଥିଲେ, ଆଉ କାଁ କହିସନ୍ କି ମାନେ ମାନେ ଖାଲି ଭିୟୁଜ୍ ଏନ୍ତା ଯେ ବହୁତ ଜଣ କମେଣ୍ଟ କରିଥିଲେ ଯେ ଭିୟୁଜ୍ ହେନ୍ତା ନି ବଢ଼ିଯାଏ, ଆଉ ଧୀରେ ଧୀରେ ଅପେକ୍ଷା କଲା ବା ଠିକ୍, ମୁଇଁ ଜାଣିଛେ ଅପେକ୍ଷା ନି କଲେ ଆଉ ପରିଶ୍ରମ ନି କଲେ କିଛି ଜିନିଷ୍ ମିଲ୍ସି କେ ନି ମିଲେ, ଆଉ ମୋର ତ ଓନ୍ଲି 6-4 ମନ୍ଥ ହେଇଛେ, ସେଥିର୍ଲାଗି ମୁଇଁ ବିଶେଷ ନି କହି, କିନ୍ତୁ ମାନେ ନିହାତି ଗୁଟେ ତାର୍ ଗୁଟେ ଇଏ ଥିସି କି ଏତ୍କି ନୁ ଏତ୍କି ଭିତରେ ହେବାର କଥା କହିକିରି, ଆଉ ନିହାତି କମ୍ ହେଲେ ଟିକେ ଭଲ ନି ଲାଗେ, ଆଉ ଏନ୍ତା ନି ଯେ ମୋର ସବୁବେଳେ ମାନେ 1000 ମାନେ ଆଜ 1000 କାଲି 2000 ଫେର 10000 ହେନ୍ତା ଭିୟୁ ହେଇଯିବ ହେନ୍ତା ଆଶା ନି କରି, କିନ୍ତୁ ନିହାତି ମାନେ ଯେମିତି କମ୍ ଆସିଲି ଟିକେ ଭଲ ନି ଲାଗେ, କିନ୍ତୁ ମୁଇଁ ବହୁତ କିଛି ଭାବିଲି, ଆଗ୍କେ ଦେଖିଲି, ବହୁତ ଜଣଙ୍କର ମାନେ ଆଗର ବି ଭିଡ଼ିଓ ଦେଖିଲି, ପଛର ଭିଡ଼ିଓ ଦେଖିଲି, ବହୁତ ଭାବିଲି, ତାପରେ ଗୋଟେ ନିର୍ଣ୍ଣୟ ନେଇଥିଲି ଆଉ କି ମୁଇଁ ଆଉ ଚ୍ୟାନେଲ୍ ବନ୍ଦ କରିଦେବି କହିକିରି। ଆଉ ବାକି ଆପଣମାନଙ୍କର ଯେନ୍ ସଜେସନ୍ ମୋର ମୁଡ଼୍ ଚେଞ୍ଜ ହେଲା, ଆଉ ମୋତେ ବହୁତ ଭଲ ଲାଗ୍ଲା ଆପଣମାନଙ୍କର ସଜେସନ୍। ତ ଆପଣମାନେ ଆପଣମାନଙ୍କର ବହୁତ ପୁରା ମାନେ କେମିତି ସମୟ ବାହାର କରି ଯେନ୍ ମୋତେ ସଜେସନ୍ ଦେଲେ ଆଉ ମୋତେ ଲେଖିକିରି ଏତିକି କମେଣ୍ଟ ଥି ବତାଲେ, ହେଥିଲାଗି ଆପଣଙ୍କୁ ବିଶେଷ ବହୁତ ବହୁତ ଧନ୍ୟବାଦ। ତ ମୁଇଁ ଆପଣମାନଙ୍କ ନାଁ ନେବାର୍ ଲାଗି ଚାହୁଁଛେ। ତ ଫାର୍ଷ୍ଟ ସେମାନଙ୍କ ନାଁ ନେବାର୍ ଲାଗି ଚାହୁଁଛେ, ଯେନ୍ମାନଙ୍କର କି ୟୁଟ୍ୟୁବ୍ରେ ଗୋଟେ ଗୋଟେ ଚ୍ୟାନେଲ୍ ଅଛେ, କାହାର ବ୍ଲଗ୍ କାହାର କି ମାନେ ରେସିପି ଅଛେ, ଏନ୍ତା ବିଭିନ୍ନ ପ୍ରକାର ବ୍ଲଗ୍ ଅଛେ, ତ ସେମାନେ ଯେନ୍ ସଜେସନ୍ ଦେଇଥିଲେ ତାଙ୍କ ନାଁ ମୁଇଁ ଫାର୍ଷ୍ଟ ନେଉଛେ। ତ ଫାର୍ଷ୍ଟ ଅଛନ୍ ପଲାକ୍ଷୀ ଏଭ୍ରିଡେ ବ୍ଲଗ୍, ତାପରେ ଅର୍ଚ୍ଚନା ଲାଇଫ୍ଷ୍ଟାଇଲ୍, ସୁମିତ୍ରା ଲାଇଫ୍ଷ୍ଟାଇଲ୍, ତାପରେ ମିଷ୍ଟର ପ୍ରକାଶ ରଞ୍ଜୁ ସମ୍ବଲପୁରୀ ବ୍ଲଗ୍, ରୂପରଶ୍ମୀ ସମ୍ବଲପୁରୀ ବ୍ଲଗ୍, ଶୁଭ୍ରାସ କିଚେନ୍, ତାପରେ ଆସ୍ଥା ସମ୍ବଲପୁରୀ ବ୍ଲଗ୍, ତାପରେ କ୍ୟୁଟ୍ ଗାର୍ଲ ଶ୍ରୀତା ବ୍ଲଗ୍, ବିଭିଏସ୍ ଟିଭି ଲୋରାସ୍ କିଚେନ୍, ସମ୍ବଲପୁରୀ ବ୍ଲଗ୍ ଲକି, ତାପରେ ରୂପାଞ୍ଜଲି ସାହୁ ତାଙ୍କର ବି ବ୍ଲଗ୍ ଅଛେ, ଆଉ ଦୀପାୟନ ଦୀପେଶ ତାଙ୍କର ବି ବ୍ଲଗ୍ ଅଛେ। ତ ଇ ମାନେ କମେଣ୍ଟ କରିଥିଲେ ଯେନ୍ମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଅଛି, ଆଉ ଯେନ୍ମାନେ ଆଉ ବି ମାନେ ଦେଖୁଛନ୍ ଭିୱର୍ସ ଅଛନ୍ ଯେନ୍ମାନଙ୍କର ଚ୍ୟାନେଲ୍ ନିନ, ସେମାନେ ବି ମାନେ ସଜେସନ୍ ଦେଇଥିଲେ, ସେମାନଙ୍କ ନାଁ ନେଉଛେ ମୁଇଁ ଏଖେନ୍, ଛତ୍ରପତି ପିଙ୍କ, ତାପରେ ଅଛନ୍ ସୁଦୀପ୍ତା ପଟେଲ, ଲିଙ୍କନ ନାୟକ, ଦକ୍ଷଶିଲା ନାୟକ, ଗୀତା ନାୟକ, ମମତା ନାୟକ, ସ୍ନିଗ୍ଧା ନାୟକ, ତୃପ୍ତି ପଟେଲ, ସୁଧୀର ଭାଇ, ସମସ୍ତଙ୍କୁ ମୋର ହାର୍ଟଲି ହୃଦୟନୁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ମାନେ ବି ସଜେସନ୍ ନି ଦେବି ଆଉ ମୋତେ କମେଣ୍ଟ କରିକିରି ମୋର ଯଦି ଭିଡ଼ିଓ ଦେଖିଛନ୍, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ଆପଣମାନଙ୍କ ସ୍ନେହ ଆଉ ସପୋର୍ଟ ଦେଉଥିବେ, ଆଉ ମୋର ଭିଡ଼ିଓ ମୁଇଁ କଣ୍ଟିନ୍ୟୁ କରିବି, ମୋତେ ପ୍ରୋତ୍ସାହନ ବି ମିଳିବା, ଆଉ ମୋତେ ସହଯୋଗ ବି ମିଳିବା ଆପଣମାନଙ୍କର,
तो ठीक अच्छे आपण मानक लगे मुझे मोर वीडियो कंटिन्यू करी। ठीक अच्छे देखते इटा मुटा मैंने देखी थी आपण मैंने वीडियो थी मुझा छती आनी आज आउटा कहीं छती कहसन कि सुआमुंड छती आ गोटे अच्छे कुइला छती। तो मैंने कुइला छती के भी नहीं खाई थी इटा स्टार्टिंग मैं स्टार्टिंग बोले आसिक शशुर घर ने फास्ट खाली मुझे के जाती कुइला छती। तो मत इन खाली जब मत बहुत भल लगसी आ कुइला छती रांधे बोले टी बेसुआर बाटिकी आउे खटा देवे बहुत भल लगसी ना इतनी टेस्ट नहीं लगे हेन्ता भाजले के लिए आंता ही रांधि। तो आपण मैंने भिड कंटिन्यू करूँ बाछी बाछी थकी गली मैंने केते बेल लगसी ना मुझे छती बाछी वाली पूरा घंटा घंटा लगसी। तो मुझे भी भिडियो बना भी कहली आड़े पल्ली आसली पूरा पैन भी पिट पिट बाजू था आई बाछी पकाली पूरा एक घंटा लाला मुझे पूरा दुईटे छती के बाछवार लगे हम घंटा ने भी 50 मिनट पखापाखी आईटा फिर बाछीदेली आउ देखते इटा हल्दी देकर इटा मैंने हल्दी देकर पैन धोदेली आउ पकई देता था 15 मिनट इतनी हल्दी निहली देदेवी एना 15 मिनट थी तापर छानी एना पोक तो नहीं पूरा बहुत ध्यान दी बासी छे फिर भी टी देदेव हल्दी आपरे भाजमा आईटा मुझे के भाजी आप बताबी। ठीक अच्छे भिडियो थी आप कंटिन्यू था। तो इटा देख मुटा ना गहम सुखी छे छत उपरे आउ क्या कहसन कि मोर ना गहम खरा मसे जेन रखी थी सुखे किरी पूरा 35 केजी गहम आपण मन के मुझे कही थी आगेनु पूरा सब जरी थी रखी थी सब सुरी खाई देला आउ किछि भी नी नमर पाखे खेन गहम कहूँ एटा 2-3 केजी आउ नी धुईला गहम अच्छे इटा धुईला गहम भितरे एतकी खराब होगा कहछे। तो मात्र एतकीटा से जेन अटा मिक्स करी मुझे पीसी से तो एतकी बची थी घरे मुझे चाउल टाइम थी रखी थी कहीकि तो एटा टी सुखी देती पीसवार लगी आ बाकी टी भल से खरा कले मैंने मुझ बाकी गहम धोबी। तो देखो आम घर फिर रुगुड़ा आसीगला आज सका छती आम क्या कह गंधरू छती आईला छती आ फिर रुगुड़ा आम घर आज छती रुगुड़ार पूरा बजार है। तो जेनता धोई नहीं सारी यहाँ कुचिंडानु काके कही थे तो से बस थी पठे देते 200 टंकार रुगुड़ा देखे भल्टा से बाछिक पठेन बाकी ना पूरा केन्ता अच्छे मैंने जितकी बेले मुझे बतीकरी धोदेली पूरा अधा बिली गला जेनता कि आम मोर माँ घर जाइली बोले जेनता ही ना मोर दादा आनी तो पूरा हे टाइप रे फ्रेश नहीं था तार मैंने मिसा सुझा केन्ता करसन कि बहुत रेट ना पूरा 200 टंका एतक बिके बोले जदि कम दाम थी मांगले तो नहीं दिखा अगली गले फिर घर के नहीं जी आ फिर आर दिन किसी उढ़ाबे आसे फिर मैट मुटा सानी बाकी टाके मिसे देवे। तो एंता करी करी बिकुछन एटा एंता नी कहबार कथा पूरा जेनता छी देवे पूरा नी जानी पारे अच्छा जेनता छी देवे कि नी पैंती दे देली पूरा काणा रेगेट भी तार बैल मैट काणा छड़ा भी एंता तो एंता एंता कर देले सब पूरा बिली गला पूरा केते दशा ते मे धुईली आईटा देखुंती एटा मु चतरु छे आ बाहर आसिक घर चतरी के थकी गली बाहर चतरु छे मले मोर सास भी मोर सांगे चतरी लागुछन। ठीक अच्छे आज वीडियो थी मोर बेसी कि चीनी न मिनि करी बेसी वीडियो आउ थे आपण मानक बहुत सारा धन्यवाद फोन करी बहुत जन भी कही फेसबुक रे भी कही मैंने वीडियो बन नहीं करवार लगी तो से मन के भी बहुत सारा धन्यवाद आ जेन मैंने आज मोरी मैंने वीडियो थी मैं सब्सक्राइब नुआ सब्सक्राइब जोड़ी हो से मन के भी बहुत बहुत धन्यवाद आउ समस्त धन्यवाद आपण मान स्नेह प्रेम एंता मोर संगे थाउ समस्त संगे थाउ समस्त स्नेह प्रेम खाली मोर संगे कांजे कि मोर भी आपण मान संगे आपण मान भी मोर संगे। तो ठीक अच्छे इन मोर वीडियो के मुझे एंड करी आपण मानक जब मोर वीडियो भल लगी प्लीज लाइक कमेंट आ सब्सक्राइब टू प्लीज करदे सब्सक्राइब करवा लगे कि नहीं लगे आपण मानक बारंबार कहबी। ठीक अच्छे मुझे इन वीडियो के मुझे एंड करुचे समस्त को मोर नमस्कार।